ए आरे भाकुरा लगन छरा नीति कहूलु बढ़े पैंट भितर चैटी पिंधु खुपी दब भाई चढ़े पद्म पत्र पानी टल पण डाउक पत्र छुआ रे बहुत दिन रे हाबुड़ा पड़जु पानी काढ़ी देवी ठिया रे ए ससिला ससी जुई फुल गला गबर घसी मल्ली फुल गला धाइकी अति जतन सेज पारी कांत गले दारी साइकी हेलो चिंगली फगु कि मारे देले गाधे दी बोला बाउंस लोटर टीवी ए कालिया कोकर हले तते नहीं जीवी पदर माल जे नाळ परी जीव तळे पंदरा बाड़र कुबी 200 मागिले 400 देबले तुम 5 भौणी आगु रखिदेवी हेबा तमे खाओ गुआ घी आमु टिके चकोन पैंट पकड़े कौन रखी आमु टिके देखो ना पछकू साकी रखीदेली किया गछकू किया गछ तले ढामणा पैसा नाई कि पत्र नाइल घइता करछु मागणा ओ बंद पाउँछ कैटा गछ पानी धप धप भुँची ए टोकार माई पनाइ जे राति छटपट हौची किसला बा तमे इंदी हिट के हौछ तमे इंदी हले हब कि घर घर नेका घर रख हला इंदी हिट हो न कोन हंसिए ओले एते लोक ठिया छन तू एमे बजार वाली के कहूछु कोन पत्र कहूछु हाउ शांत आओ लागी लो गेलु कदली गचरे तीर मारिदेली रस दर दर भुँची एई टुकीडार घइता नाइ जे कुकुरु धरी शौची हे बा ओ नाने पैसा न दे पैसा न 3-5 भल तम संगे जे पीड़त करब कुकुर धरी शोइले भल ओहो
ମାଠିଆ ମୁହଁ ତଳକୁ ଲାଜ ଲାଗୁନାହିଁ ରାତି ଅଧକୁ ଡାକୁଚୁଲ। କରି ଟୋଟା ବାଳୁ ନା କଣ? ହେଇବା ଓ ହେଇବା ଓ ଝଟା ତ ଝଟା କି ଝଟା କୁଅ ଚାରି ପାଠେ ଡୁବଲା ମଣ୍ଡଳର ରହି ଆଖି ମାରୁଛୁ ସିନା ମଶାରେ ପାଇଲେ ହେଲେ ଯୁ ହଁ ହଁ ତାଟିଆରେ ଦେଲି ମଣ୍ଡା ଛତ୍ର ପଲଙ୍କର ଶୋଇଛି ଦିନ ଉଠେଇ ମାରିବ ଭେଣ୍ଡା। ପାକଳା ବାଇଗଣର କାଞ୍ଜି କିଛି ଜାଣୁନେ ମହଣ ମୁହାଁ ରାତିରେ ଦଉଛୁ ଗେଞ୍ଜି। କଦଳୀ ଧଇଲା ମଞ୍ଜ ତତେ ନେଇଯିବି ମୟୂର ଭଞ୍ଜଲ ବାଟରେ କରିବି ଖଞ୍ଜ। ଏ ଛି ଛି ରେ ଟୋକା ମଛ ବିକା ତୋ ସାଥିରେ କିଏ ଯାଉଛି ତୋର ସୁନ୍ଦର ମୋ ଗଇତା ଦେଖେ ବଇଛି। ଟଙ୍କା କିଆ ପାନ ହଲେ ନା ଏତେ ଭମରପୁରରେ ଭେଣ୍ଡିଆ ଟୁକା ଉଠେଇ ନେଇଯିବେ ତତେ। ଏ ଶାଗ ଆଣିଲି ପଟଳ ପଟଳ ତନ ପରିଗଲା ଠିଆରେ ଯଦି ମୋ ସାଙ୍ଗ ଯଦି ପିରତି କରିବୁ ଗୁଳି ଫୁଟେଇ ଦେବି ଠିଆରେ। ୱାରି ଉପରେ ୱାରି ଝିକି ଆଣି ରଖ ପକେଇ କାହାକୁ କହିବୁ ଗୁଆରି। ତମକୁ ମରିଚ ବିକି ତ ଦିଲେ କିଏ ଯାଉଛି ତୋଠୁ ମାଇକିନା ଟଣ୍ଟି ବସେଇଛି ନା କିସା ସୁନ୍ଦର ମୋର ମାଇକିନା ଛାତ ଉପରେ ବଇଛି। ଏତେ ଧର ପର କାହିଁକି ଭଙ୍ଗା ଟାଙ୍ଗା ତାର ହଲେଇ ହଉଛ ନୂଆ ଟାଙ୍ଗା କାହିଁବା ତମର ଅଛି ଅଛି ବେଶୀ ବଡ ନ କାମ ତାକୁ କୁହ କାଙ୍କଡ ଧଇଲା କଷି ତ ଜଙ୍ଗର ବସି ଗେଲ ଗଲା ତୋର ପେଟ ପିଲା ଗଲା ଖସି। ହେଇବା ଓ
5 5 10 ମୋ ପାଖରେ ଆକି ବସ 10 5 15 ତମେ ଦେଖିବାକୁ ଭାରି ସୁନ୍ଦର 15 5 20 ମୋ ବ୍ଲାଉଜ ଭିତରେ ଯୋଡ଼ିଏ 20 5 25 ମୋ ଲାଙ୍ଗା ଭିତରେ ଅଫିସ 25 5 30 ତମେ କରିଲେ ଭାରି ମୋ ଗିରିସି ହଲେ ହେଲା ଏତେ ବଟ ଗଛ ମୂଳେ କଣ କରୁଥିଲୁ ଶବ୍ଦ ଶୁଭିଲା ମତେ ଏ ପାଳ ଗଦା କଲି ଚେକି ତୋର ହଳିଆ ଦଶରା ଭେଣ୍ଡିଆ ମୋ ଜଙ୍ଗ ତଳେ ଦେବି ଜାକି ବାଉଁଶ ସରୁ ତତେ ଯିବି ସମ୍ବଲପୁର ଲ ମେରୁ ସଂକ୍ରାନ୍ତି ସରୁ